ଇ ପିଲାମାନେ ଲଲାଟା କାଁ ବୋଲଛେ, କାଣା ରନ୍ଧା ବଢା କରିଥିବେ ବୋଲି ଟିକେ କେରେଇ ନିଅ ଦେଖମୁ ବୋଲୁଛନ୍ ହେଟା। ଯେ ଗୁଟେ କଥା ବାବୁ ଗୋ। ହଁ, ହଁ। ଆମକୁ ବିଶ୍ୱାସ ନାଇଁ ଲାଗବାର କେ, ତମେ ଯାହା କହେଲେ ବି ହେଟା କେନ ଶୁନି କରି ଆସିକରି କହି ଦେଇଥିବ। ହଏ ଗୋ। ଆମକୁ ବିଶ୍ୱାସ ନାଇଁ ଲାଗବାର, ଫିରି ଯ। ବାବୁ। ହଁ, ହଁ। ଜେସା କେ ତେସା ବଏଲା। ସତ୍ କଥା। ଆର୍ ଇଆଡୁ ସିଆଡୁ ହେଲେ କୁଢ଼େର ପୋଷା। ସତ୍ କଥା ଯେ, ଗୁଟେ କଥା। ସେମାନେ ଯେହେତୁ ପ୍ରଶ୍ନଟେ କରିଛନ୍ ପିଲା, ଆମେ ବି କର୍ମା କାଁ ବୋଲୁଛେଁ। ହଁ, ହଁ। ହେଁ? କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ଯେ ଗୁଟେ କଥା, ଢେଲଟେ ମାରଲେ ଯେନ୍ତା ପଥରଟେ ଥୁଆ ହେଇଥିସି। ତମେ ତ କେନା ଗାଡ଼ି ଯ ପାଟି ତ ଲଦମୁ ନା। ଲଦମୁ ନା। ବାବୁ ପାଟି ଲଦି ସାରଲା ପରେ ଏଥର ମୁଇଁ ଚନଖା ଚନଖି ଲଦମି ନା। ଯେ ଗୁଟେ କଥା, ତମେ ଆମର ଘରକେ ଆସିଛ ନିଶା ରାତିରେ, ତମକୁ ଆମେ ଚିହ୍ନବାର ଲାଗି, ଜାନବାର ଲାଗି ପଚରାଲୁ। ହଁ, ହଁ। ତମେ ଫେର ଆମକୁ କାଣା ପଚରାବ କହ ତ? ଆମର ମାଇ ହେଇଥିଲେ କେତେ ବେଲୁ ନେଇ ସାରତେନ। ଆଗ କଥାଟେ ମୋର କହେ ବୁଝାଇ ଗୋ ମୋର ରାଧା ମାଇ। ବାବୁରେ। ଓ! ପଚରାମା ତ। ଆର୍ କଥାଟେ ମୋର କହେ ବୁଝାଇ ଗୋ ମୋର ରାଧା ମାଇ। ଜାଣିବି ଟିକେ। ଆର୍ ତୁଇ ଶୁନୁଥିବୁ କାନ ଦେଇ ରେ ମୋର ଘୁଡ଼ା ମୁହିଁ। କାଜେ ହେଉଥି ଶୁଇଥି ତାହିଁ। ତୋର ପୁରାଣ ହେଟାକେ ଫାଡ଼ଲେ ସିନା ଦେଖି ହେବା ରେ ମା। ବାବୁରେ, ପଚରାମା ତ, ଆର୍ କଥାଟେ ମୋର କହେ ବୁଝାଇ ଗୋ ମୋର ରାଧା ମାଇ। କଥାଟେ ମୋର କହେ ବୁଝାଇ ଗୋ ମୋର ରାଧା ମାଇ। ଜାଣିବି ଟି କେଡ଼େ ଜ୍ଞାନୀ ତୁହି। ଜାଣିବି ଟି କେଡ଼େ ଜ୍ଞାନୀ ତୁହି। ବାବୁରେ, ମାଇ ଘରେ ଯେନ୍ତା ମତେ ତ୍ରେତୟା ଯୁଗର କଥାଟେ ପଚରେଇଛ। ହଁ, ହଁ, ହଁ। ଆମେ ବି ହେ ଯୁଗରଟା ପଚରାମା। କୋଉଠ ପିଲା? ନାଇଁ କେଁ? ହଁ। ଆଗ ଗଲା ଆମ୍ଭେ ବନବାସ, କେ ପିନ୍ଧିଥିଲ କେଉଁ ବସ୍ତ୍ର ଗୋ, ପିନ୍ଧିଥିଲ କେଉଁ ବସ୍ତ୍ର? ଗଲା ଆମ୍ଭେ ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ସେ ବସ୍ତ୍ରର ନାମ ଦେବ କହି ଗୋ ମୋର ରାଧା ମାଇ। ସେ ବସ୍ତ୍ରର ନାମ ଦେବ କହି ଗୋ ମୋର ରାଧା ମାଇ, ଗୋ ମୋର ରାଧା ମାଇ, ଗୋ ମୋର ଚାନ୍ଦ ମୁହିଁ। ଜାଣିବି ଟି, ଜାଣିବି ଟି କେଡ଼େ ଜ୍ଞାନୀ ତୁହି। କାଁ ବୋଲବା ହାଜିନଗା? କାଁ ବୋଲବା? ଝାଁ ଝାଁ କୁଡ଼ାକେ ଢୁକ୍, ଝାଁ ଝାଁ କୁଡ଼ାକେ ଢୁକ୍, ଝାଁ ଝାଁ କୁଡ଼ାକେ ଢୁକ୍ ବୋଲବା। ହେନ୍ତା ବୋଲବା। ହଁ। ତାରପରେ ଫେର କାଁ ବୋଲବା? ଢୁକ୍ ଢୁକ୍ ଗୁଡ଼ାକେ କୁଣା ଖାଇବୁ ବେଲ ବୁଡ଼ାକେ, ଢୁକ୍ ଢୁକ୍ ଗୁଡ଼ାକେ କୁଣା ଖାଇବୁ ବେଲ ବୁଡ଼ାକେ ବୋଲ। ହଁ, ଶୁନୁଥା। କେନ୍ତା ହଉଛେ? ହେଲା ଗୋ ମାମୁଁ। ହେଲା ଗୋ ପୁତ୍ତା। ଆଉ ଡୁଳେଶ୍ୱରୀ ହଂସ, ବିଷ୍ଟି ହଂସ, ରିଧି ହଂସ। ଇ ବାଳିକାଙ୍କର ସେଇ ଗଣେଶ ଭଗବାନ ତାଙ୍କର ମଙ୍ଗଳମୟ କରନ୍ତୁ, ବୋଲ ଆନନ୍ଦେ କବା। ହରି ବୋଲ। ତାଙ୍କର ସର୍ବାରିଷ୍ଟ ଶାନ୍ତି ହଉ, ବୋଲ ଆନନ୍ଦେ କବା। ହରି ବୋଲ। ସେଇ ଗଣେଶ ଭଗବାନ ସେ ବାଳିକାମାନଙ୍କର ବୁଦ୍ଧି, ବିଦ୍ୟା, ଜ୍ଞାନ, ଧ୍ୟାନ ପ୍ରାପ୍ତ କରନ୍ତୁ, ବୋଲ ଆନନ୍ଦେ କବା। ହରି ବୋଲ। ତାକୁ ଉଚ୍ଚା ଶ୍ରେଣୀ ପଢ଼େଇକରି ସେ ଭଗବାନ ସାହା ହେଇକରି ବଡ଼ ବଡ଼ ଚାକିରିଟେ ମିଲୁ, ବୋଲ ଆନନ୍ଦେ କବା। ହରି ବୋଲ। ବାବୁରେ। ଓ! କଥା କାଣା ରହେଲା? ହଁ, ହଁ। ଆମେ ଯେନ୍ ବନବାସ ଯାଇଥିଲୁ, ହଁ। ଇମାନେ କେନ୍ ବସ୍ତ୍ର ପିନ୍ଧିଥିଲେ? ବେଶ। ଆର୍ ଗୁଟେ କଥା। ହଁ, ସେଟା ତ କହେବେ, କେନ୍ ବସ୍ତ୍ର ପିନ୍ଧିଥିଲେ। ହଁ ଗୋ, ହେଟା ଗୁଟେ କଥା ନି ତମେ। ଶୁନ ତ, ହେଟା ଗୁଟେ କଥା ନୁହେ। ହଁ, ହଁ। କେନ୍ ବସ୍ତ୍ର ଫିକିଥିଲ? ଆର୍ ତମେ ଯେ ରାବଣ ସାଙ୍ଗେ ଯାଇଥିଲ, ରାବଣ ତା ଲଙ୍କା ନଗରୀକେ ନେଇ ନେଇକରି, ଏଡ଼େ ବଡ଼ ସ୍ୱର୍ଣ୍ଣପୁରୀ ଲଙ୍କାକେ ନେଇ ନେଇକରି କାଁ ହେଲା ଯେ ତମକୁ ଅଶୋକ ବନେ ରଖିଥିଲା? ଇ କଥା ବି କହେବ। ହେଟା ତ ଆମର ନନୀ କହିଦେବେ ଗୋ। ସତେ? ହଁ। ହେ ମା, କହ ତ ପୁତା। ଆଗୋ ପିନ୍ଧିଥିଲ କେଉଁ ବସ, ଆର୍ ଫିଙ୍ଗି ଦେଲ କେଉଁ ବସ୍ତ୍ର ଗୋ, ଫିଙ୍ଗି ଦେଲ କେଉଁ ବସ୍ତ୍ର। କେଉଁ ବସ୍ତ୍ର ଫିଙ୍ଗି ଦେଲ, କେଉଁ ବସ୍ତ୍ର ପିନ୍ଧିଥିଲ ଗୋ, କେଉଁ ବସ୍ତ୍ର ପିନ୍ଧିଥିଲ? ଅଧମ ବିପିନ ମୂର୍ଖ କହି ଗୋ ମୋର ରାଧା ମାଇ। ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ବାବୁରେ, ଇ କଥା ଯଦି ମାଇ ଘରେ କହିଦେବେ, ଆମର ନିଜର ମାଇ ବଲମା, ଆର୍ ଟିକେ ଘରକେ ଯିମା। ବେଶ, ବେଶ। ଆର୍ ଆମେ କିଛି ଏଛିନ୍ ନି ଆନି। ହଁ। ହେ ଛକକେ ମିଠା ଘେନି ଯିମା, ମିଠା ଧରିକି। ନିଜର ଘରକେ ଗଲେ ମିଠା ସିଠା ଦରକାର ନି ପଡ଼େ ବୋ। କିଛି ନାଇଁ। କିଛି ନାଇଁ। ସତ୍ କଥା। ଛୁଆ ପିଲା ଥିତେ ବୋଲେ ବାପା ମା। ମାମୁଁ ଗୋ। ଓ! କାଁ ବଏଲେ ଜାନଲ? କାଁ ବଏଲେ ମା? ଯେ ଜାଣିବିଟି କେଡ଼େ ଜ୍ଞାନୀ ତୁହି ବୋଲେ। ବେଶ, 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 ବେଶ। ଯେ ଆମକୁ ଫେର ଜ୍ଞାନର ପରୀକ୍ଷା କରୁଛନ୍। ଛାଡ଼ବି କା ମୋଟା? ତୋର ପୁରାଣ ଥାଇ ଦେ ରେ ମା। ଖୁଲ। ପଣ୍ଡା ନେ, ହେତାର ଖଣ୍ଡା ଦେଖଲେ ତୁଇ ମୂର୍ଚ୍ଛା ହେଇଯିବୁ, କାହିଁ ହାଡ଼େ ନଜର ଦଉଛୁ? ଯେ ମାମୁଁ ଗୋ। ଓ! ଆମକୁ ଫେର ଜ୍ଞାନର ପରୀକ୍ଷା କରୁଛନ୍। ହଁ, ହଁ। ନାଇଁ କା? ହଁ। କାହିଁ ଜାନିଛ? କାହିଁ ଯେ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ହଁ। ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚକି ହୁଏ ହୀରକ ସଭାଜନ। ମାମୁଁ ଗୋ। ଓ! କେନ୍ ବଂଶୀ ବାଡ଼ି ଗୁଟେ ବେଟି ଆନିଛନ୍। ହଁ, ହଁ। କେନୁ ଡ୍ରେସ ସାରେ ଘିନି ଆନିଛନ୍। ହଁ, ହଁ। କେନୁ ମଜୁର ଝାଲିଟା ଆନିକରି ଖୁଚି ଦେଇଛନ୍। ଇଟା ସବୁ ପାତ୍ର ଷ୍ଟୋରରଟା। ଆର୍ ମୁଇଁ କୃଷ୍ଣଚନ୍ଦ୍ର ବୋଲୁଛନ୍। ହଁ। କେନ୍ତା କରି ବିଶ୍ୱାସ କରମୁ ନା କହ ତ? ନାଇଁ, ନାଇଁ, ତମକୁ ବୋଲେ ପରଛା ବିଶ୍ୱାସ କରମୁ ଗୋ ମା। ସତେ କା? ନାଇଁ, ତମେ ବୋଲେ ଏଟା ତ ଯେ ତମେ ଆମକୁ ବିଶ୍ୱାସ କର କି ନାଇଁ କର, କାଁ ହେଲା? ଆମର ଘରକେ ଆସିଛ, ତମକୁ ଆମେ ବିଶ୍ୱାସ ନାଇଁ କରୁ। ବାଇ ଚାନ୍ସ ଯଦି ନାଇଁ ହେଇଥିବ ବୋଲେ ଅଲଗା ଘରକେ ଯିମୁ କି ନାଇଁ? ସତେ କା? ଓ! ଯେ ଗୁଟେ କଥା। ହଁ। ଶୈଲେ ଶୈଲେ ନ ମାଣିକ୍ୟಂ ମୁକ୍ତିକଂ ନ ଗଜେ ଗଜେ। ଶୈଲେ ଶୈଲେ ନ ମାଣିକ୍ୟଂ ମୁକ୍ତିକଂ ନ ଗଜେ ଗଜେ। ସାଧବଂ ନୈ ସର୍ବତ୍ରଂ ଚନ୍ଦନଂ ନ ବନେ ବନେ। ହଁ, ହଁ। ମାମୁଁ ଗୋ। ଓ ମା। ବୁଝି ପାରଲ କି ନି? ଏ ମା, ଆମେ କାଁ ଜାନୁ ପୁତା ଛୁଆ ଲୋକ୍? ଟିକେ ବୁଝେଇ ଦିଅ। ମାମୁଁ ଗୋ, ହଁ। ଶୈଲେ ଶୈଲେ ନ ମାଣିକ୍ୟಂ। ହଁ, ହଁ। ସବୁ ପର୍ବତରେ ମାଣିକ୍ୟ ନାଇଁ ଥିସି ଗୋ ମାମୁଁ। ନାଇଁ, ନାଇଁ ଥିସି। ଶୈଲେ ଶୈଲେ ନ ମାଣିକ୍ୟଂ ମୁକ୍ତିକଂ ନ ଗଜେ ଗଜେ। ହଁ। ସବୁ ହାତୀର ମୁଣ୍ଡରେ ମୁକ୍ତା ନାଇଁ ଥିସି। ନାଇଁ ଥାଏ, ନାଇଁ। ଶୈଲେ ଶୈଲେ ନ ମାଣିକ୍ୟଂ ମୁକ୍ତିକଂ ନ ଗଜେ ଗଜେ। ସାଧବଂ ନୈ ସର୍ବତ୍ରଂ। ସାଧୁ ମାନେ ସବୁ ଜାଗାରେ ବାସ ନାଇଁ କରନ୍। ହଁ, ହଁ। ସାଧବଂ ନୈ ସର୍ବତ୍ରଂ ଚନ୍ଦନଂ ନ ବନେ ବନେ। क्या बात, क्या बात। ସବୁ ଅରଣ୍ୟର ଚନ୍ଦନ ଗଛ ନାଇଁ ଥିସି ଗୋ ମାମୁଁ। ହଁ, ହଁ। ଯେନ୍ତା କି ନାଇଁ କହେସନ୍ କାଁ? ହଁ। ସବୁ ମଣିଷରେ ବନ୍ଧନ ନାଇଁ କି ସବୁ ଗଛରେ ଚନ୍ଦନ ନାଇଁ ଯେନ୍ତା ବୋଲସନ୍। ଇ ପିଲାର ଦିହେ ବି ଏନ୍ତା ଲାଜ୍ ନାଇଁ, ସରମ ନାଇଁ, ଯେଡ଼କି ନିଶା ରାତିରେ ପରର ଘରକେ ଆସିଛନ୍। ଆର୍ ମୁଇଁ କୃଷ୍ଣଚନ୍ଦ୍ର ବୋଲିକରି କହୁଛନ୍। ବାବୁରେ ମିଲୁ। ହଁ, ହଁ। ପଦ କେନ୍ତା ଯାଉଛେ ଦେଖୁଛୁ ତ? ହଁ ପିଲା। ଆରେ ଜାତିର ଉନ୍ନତି ସେ କାହୁଁ ବୁଝିବ, ସ୍ୱାର୍ଥେ ଥାଏ ଯାର ମନ। ଜାତିର ଉନ୍ନତି ସେ କାହୁଁ ବୁଝିବ, ସ୍ୱାର୍ଥେ ଥାଏ ଯାର ମନ। ହଁ, ହଁ। ଶାଗୁଣା ବିଲୁଆ ଚିକିତ୍ସକ ହେଲେ ଶବ କି ପାଇବ ପ୍ରାଣ? ସତ୍ କଥା ରେ ବାବୁ। ବାବୁରେ, ହଁ, ହଁ। ନିଜର ଲୋକକେ ଯଦି ଆଘାତ ଦେଲେ, ଆରେ ମାନେ ପରର ଲୋକକେ ଛାଡ଼ବେ? ନାଇଁ ଛାଡ଼ନ୍ତି। ଆରେ ବାଘ ଖାଉଅଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ। ଆର୍ ବନର ବିରାଡ଼ି ବୈଷ୍ଣବ ସାଜିନ ସଭାରେ କରୁଛ ଜ୍ଞାନ। ବାବୁ। ହଁ, ହଁ। ମୁଇଁ ଆର୍ କେନ୍ତା କରମି ନାଇଁ କେଁ? କେନ୍ତା କରବୁ ତୁଇ? ମୋର୍ ଆଡୁ ବି ଯିବା। ହଁ, ହଁ। ନାଇଁ କେଁ? ହଁ। ଚାଞ୍ଚୁ ଚରଣେ ଲଗାଇ ହିଙ୍ଗୁଳ, ନିଜ ତୁଣ୍ଡେ ମଣ୍ଡୁ ଖଣ୍ଡୁ ମୁରାଳ, ଚାଳୁ ପୂର୍ବ ଅଙ୍ଗ ବଳାଇବ କି? ତେବେ ସେ ମୁରାଳ ବଳାଇବ କି? ତେଣୁ କରି ଯେହେତୁ ଦୁଇ ଭାଇ ଥିମୁ, ଆମେ କାହାକେ ଡରସୁଁ ଭାଇ? ଏ ବା। କୃଷ୍ଣ ଆର୍ ଅର୍ଜୁନ। ଶୁନ ତ। ହଁ। ତାର ତଲେ ଫେର ପଦ ଅଛେ। କାଣା ଅଛେ ପିଲା? ହେଲିଲେ ହେଲେ କୋଟି ନେତ୍ର ପୁଟ, ପିତଲଟି କାହୁଁ ହବ ପୁରଟ। ତୁଇ ଯେନ୍ତା କରି ହେଲେ ପିତଲକେ ତମେ ଯଦି ହେ ଡବା ଭିତରେ ଭରି କରି 5-7 ବରଷ ତକ ରଖଲେ ହେଲେ ସୁନା ହେବା କାଁ? ସୁନା ହେବା? ହେ ପିତଲଟା ପିତଲ ପିତଲ ହେବା। ମାନିଲୋ। ଆରେ ଚୁକଲୁ ନା, ଚୁକଲୁ ନା, ତେଲି ଘର ତେଲ ମାଖଲୁ ନା, ମନ୍ତ୍ରୀ ବୋଲଛେ ଝୁଟା। ଆର୍ ପକା ମହଲ ବନାଇ ବୋଲି ଚଟିଆ ମାନେ ଦେଖ ତ ଗଢୁଛନ୍ ଇଟା। ଏ ବାବୁ! ଭିକାରୀକେ ଯଦି ରଜା କରିଦେବୁ, ସେ ସିଟା କାଁ ଜାନବା ବସି? ସେ କାଁ ଜାନବା ସିଟା ବସି? ନାଇଁ କାଁ? ହଁ। ଆର୍ ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, ମାହିଜି ମାନେ ଯଦି ପୁରାଣ ଗାଇବେ, ହଁ, ଲୋକମାନେ କାଁ ବୋଲବେ? ହଁ। ନାଇଁ କାଁ? ଆର୍ ଗୁଟେ କଥା ଅଛେ ବାବୁ। କାଣା ଅଛେ? ଅଳକ ଦ୍ରବ୍ୟ ନୟନ ବଳି ରୋଷାଳ ଗହଳ ଶାଖାରେ ଖେଳି, କବଳ କରୁତା କଲି କଲାପ ଆର୍ କାକ କି କରିବ ପଞ୍ଚମାଳାପ। କୁଆ ଗୁଟେ କେବେ ହେଲେ କୁଇଲି ଲେଖେନ୍ କୁହୁ, କୁହୁ, କୁହୁ କରିପାରବା? ମାଇ ଘରେ ସେନ୍ତା କଥା କହୁଛନ୍। ଯେ ଗୁଟେ କଥା, ଆର୍ ଯେନ୍ତା ଲୋକକେ ହେନ୍ତା କହେଲେ ଇଜ୍ଜତ ନାଇଁ ଯା ସରି। ଯେନ୍ତା ଲୋକକେ ହେନ୍ତା କହେଲେ ଇଜ୍ଜତ ନାଇଁ ଯା ସରି। ଆର୍ ଚଟିଆ ହେଇକରି ଯେନ୍ ଠେଲକ ଗିଲୁଛ, ତମର ଟୁଣ ହେଇଯିବା ଫାରି। କେବେ ନି ହଏ ଫାରି। ଏ ବାବୁ। ଆରେ ତୁ ସାପ ହେଲେ ମୁଁ ସାପୁଆ ହେବି, ବାଉଁଶ ପେଡ଼ିରେ ଭରି ରଖିବି, ମନ୍ତ୍ର ପୋଥି ବଳେ କରିବି ବଶ। ବିଷ ଦାନ୍ତ ତୋର ଭାଙ୍ଗି ପକାଇବି, ବୁଲାଇବି ଦେଶ ଦେଶ। ଗୁଟେ କଥା। ହଁ, ଆମେ ଯେନ୍ଟା ପଚରେଇଛୁ ହେଟା କହ ପହେଲା। ପଣ୍ଡା ଆଜ୍ଞାକେ ଶୁନାମା ଟିକେ। ହଁ। ଆଠେ ଆଠେ ଡେଙ୍ଗୁ ଫେଙ୍ଗ ତୁଲଲେ ଡେଡ଼ୁ ହେବା କାଁ ନା? ଆଠେ ଆଠେ ଡେଙ୍ଗୁ ଫେଙ୍ଗ ତୁଲଲେ ହେ ଡେଡ଼ୁ ହେବା କାଁ ନା? ଆର୍ ଜଙ୍ଗଲ ଭିତରେ ବିଲେଇ ପଟେ ଯଦି ମିଆଉଁ ମିଆଉଁ କରବା, ହେ ବିଲେଇ ହେବା କାଁ ପା? ସେନ୍ତା କଥା ନାଇଁ କହ, ଯେନ୍ଟା ପଚରେଇଛୁ ହେଟା କହ। ଯେ ଗୁଟେ କଥା, ହଁ। ହେ କଥା କହିଦେଲେ ତମର ଘରକେ ଫିରି ଯିବ ବୋଲେ କହ। ଚେଷ୍ଟା କରମୁ, ଚେଷ୍ଟା କରମୁ ଯିବାର ଲାଗି, ବାଚା ଯଦି ମନ ଲାଗବା ବୋଲେ ଯିମୁ। ଏ ବାବୁ, ହଁ। ଚେଉରାଲାନ ଆର୍ ଫେର୍ ଯିମା। ହଁ? କାଲି ହେତେ ଖେଦଲେ ନାଇଁ ଗଲା। ଯିମୁ, ଆଗୋ ଯିମୁ, କହି ସାରିଲେ ଯିମୁ, ଆଁ? ହଁ। ନା ବାବୁ? ହଁ। କହି ସାରିଲେ ଯିମୁ। ଯିମୁ। ଯିବ ତ? ହଁ। ସତେ ଯିବ ତ? ହଁ। ଆମେ ଯିମୁ ନା ବାବୁ? ନନୀ ଆମେ ଯିମୁ। ନା ବାବୁ, ପଣ୍ଡା, ଆମେ ଯିମୁ। ଆମେ ଯିମୁ। ନନୀ ଲୋ, କେନ୍ତା କର୍ମା ବୋଲୁଛେଁ? କହିଦେମା ଲୋ। ଯେ ଗୁଟେ କଥା, ସେ ବାବୁ ଘରକୁ କହିଦବ ଯ, ଯେ ବାବୁ ଗୋ, ଇ କଥା ମୋର୍ ଭାଉଜ ନାଇଁ ଜାନି, ସେମାନେ ପାସରି ଦେଇଛନ୍। ସେ ତ୍ରେତୟା ଯୁଗର କଥାଟେ ଗୁଟେ ଯୁଗର କଥା କେନ୍ତା କରି ସର୍ଭ କରବେ? ଆରେ ପାସରି ଦେଇଛନ୍ ବୋଲି ଯ କହେବ ଯ। ନା ଗୋ ପିଲା, ମା, ଆମେ ନାଇଁ କହିପାରୁ। ନାଇଁ କହିପାର ବୋଇଲେ ଖୁଲି ଦିଅ ଟିକେ। ଆମକୁ ଝୁମରା ଲାଗୁନ, ଶୁଇମୁନୁ। ଝୁମରା ଲାଗୁଛେ? ହଏ। ଅଚିନ୍ତା, ଆମେ ଜୁଗି କରି ଅଛୁଁ। କାଁ ବୋଇଲେ? ମା ନାଇଁ ଯାଉଁ ବୋଲଛନ୍। ନାଇଁ ଯାଉଁ ବୋଲଛନ୍। ବୋଲେ କହିଦେମା ନାଇଁ କାଁ? କହିଦେମା। କହିଦେମା। ହଏ, ହଏ। ଆରେ ସାବଧାନେ ଶୁଣ ନାଗରବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ଆରେ ସାବଧାନେ ଶୁଣ ନାଗରବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। କହ, କହ। ଆର୍ ନବ ଋଷି ଦେଖ ହୋଇଣ ଖୁସି, ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ, ତାର ନାମ ଯେ ବ୍ରହ୍ମବାସ। ଯେ ବାବୁ କାଣା ପଚରେଇଥିଲେ, ହଁ, ହଁ। ଯେ ଯେତେବେଲେ ରାମ, ଲକ୍ଷ୍ମଣ ଏବଂ ସୀତା ବନବାସ ଗଲେ, ସେ ସମାଜରେ ସୀତା ଦେବୀ କେନ୍ ଶାଢ଼ୀ ପିନ୍ଧିଥିଲେ? ଆର୍ ଯେତେବେଲେ ସେ ପାପିଷ୍ଠ ରାବଣ ନେଇ ଯାଉଥିଲା, ହଁ। ସେ ସମାଜରେ କେନ୍ ଶାଢ଼ୀ ପିନ୍ଧିଥିଲେ? ଆର୍ ସେ କପିସୈନ୍ୟ ମାନଙ୍କୁ ଯେନ୍ ଦେଖି ଦେଇଛନ୍, ହଁ। ସେନେ ଯେନ୍ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିକରି ଫିଙ୍ଗି ଦେଇଥିଲେ, କେନ୍ ଶାଢ଼ୀ ପିନ୍ଧିକରି କେନ୍ଟା ଫିଙ୍ଗିଥିଲେ ବୋଲୁଛନ୍? ନା, କେତେ ଖଣ୍ଡ ଧରିକରି ଯାଇଥିଲ ରେ? ହେଟା ତ ପଚରଉଛନ୍ ନାଇଁ କାଁ? ବୁଆ ଗୋ, ବୁଆ। ମାମୁ ଗୋ, ଓ ମା। କହି ଦଉଛେଁ, ଭଲସେ ବୁଝେଇ କରି ଶୁଣ ତ। ଆରେ ସାବଧାନେ ଶୁଣ ନାଗରବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି, ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ, ତାର ନାମ ଯେ ବ୍ରହ୍ମବାସ। ଆର୍ ସେ ବାସ ପିନ୍ଧି ମୁଇଁ ବନକୁ ଆସିଲି, ଆର୍ ସେ ବାସ ପିନ୍ଧି ମୁଇଁ ବନକୁ ଆସିଲି। ନମିଷାରଣ୍ୟେ ପ୍ରବେଶ ହୃଷୀକେଶ। ସତୀ ଅନସୂୟାର ପାଶ। ସତୀ ଅନସୂୟାର ପାଶ ଗୋ ମୋହନ। ସତୀ ଅନସୂୟାର ପାଶ। ଯେ ବାବୁ ଗୋ, ଯେତେବେଳେ ସେଇ ତ୍ରେତୟା ଯୁଗରେ ସୀତା ସ୍ୱୟଂବର ହେଲା, ହଁ, ହଁ। ସେ ସ୍ୱୟଂବର ସମୟରେ ଯେ ନବ ଋଷି ମିଶିକରି ମତେ ଗୁଟେ ବସ୍ତ୍ରଟେ ପ୍ରଦାନ କରିଥିଲେ, ହଁ, ହଁ। ଯାହାର ନାମ ହଉଛେ ବ୍ରହ୍ମ ବସ୍ତ୍ର। ହଁ। ସେ ବ୍ରହ୍ମ ବସ୍ତ୍ରକେ ପିନ୍ଧିକରି ମୁଇଁ ବନବାସ ଯାଇଥିଲି। ବନବାସ ଯେତେବେଳେ ଯାଇଥିଲି, ସେ ନମିଷା ଅରଣ୍ୟକେ ଯେତେବେଳେ ପହଞ୍ଚି ଯାଇଛେଁ, ହଁ, ହଁ। ସେନେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ସେ ଅନସୂୟା ସତୀଙ୍କର ପାଖକେ ଯେତେବେଳେ ଯାଇଛେଁ, ଆର୍ ମୋର ମନ ଜାନି ଅନସୂୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଜାନିଛି। ମୋର ମନ ଜାନି ଅନସୂୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଜାନିଛି। ବଇଲେ ଶାଢ଼ୀ ଯତ୍ନେ ରଖିଥିବୁ, ଆର୍ ଋତୁମତୀ ହେଲେ ହେ ପିନ୍ଧିବୁ ଯେ ବାବୁ ଗୋ ରାବଣ ନେବା କାଳରେ। ଆର୍ ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ ବାବୁ ଗୋ, ଆର୍ ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ ଆର୍ ପିନ୍ଧିଥିଲି ମୁଁ ଯତ୍ନରେ କୁଟୀରରେ। ରାବଣ ଆସେ କାଳେ, ରାବଣ ଆସେ କାଳେ ଗୋ ମୋହନ। ରାବଣ ଆସେ କାଳେ। ଯେ ବାବୁ ଗୋ। ହଁ। ତାପରେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ରାବଣ ମୋ ହସ୍ତ ଧରି ଆଣ୍ଟଇ, ମୁଇଁ ବ୍ରହ୍ମବାସ ଧରି ଅଣ୍ଟାରେ। ରାବଣ ମୋ ହସ୍ତ ଧରି ଆଣ୍ଟଇ, ମୁଇଁ ବ୍ରହ୍ମବାସ ଧରି ଅଣ୍ଟାରେ। ହଁ, ହଁ। ନ ପାରିଲି ରଥେ ନେଲା ରାବଣ, ଆର୍ ପ୍ରବେଶ ଯାଇ ଋଷ୍ୟମୁଖ ବନ ଯେ। ହସ୍ତ ଧରି ଆଣ୍ଟଇ, ମୁଇଁ ବ୍ରହ୍ମବାସ ଧରି ଅଣ୍ଟାରେ। ନ ପାରିଲି ରଥେ ନେଲା ରାବଣ। ହଁ, ହଁ। ଆର୍ ପ୍ରବେଶ ଯାଇ ଋଷ୍ୟମୁଖ ବନ ଯେ। ବାବୁ ଗୋ, ଦେଖିଲି କପି ସୈନ୍ୟଙ୍କୁ। ଆର୍ ବ୍ରହ୍ମ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିଣ। ବ୍ରହ୍ମ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିଣ। ଆର୍ ପକାଇ ଦେଲି ତଳକୁ ଗୋ ମୋହନ। ସ୍ୱାମୀଙ୍କୁ ବାର୍ତ୍ତା ଦେବାକୁ, ରାମଙ୍କୁ ବାର୍ତ୍ତା ଦେବାକୁ ଗୋ ମୋହନ। ରାମଙ୍କୁ ବାର୍ତ୍ତା ଦେବାକୁ। ବାବୁ ଗୋ, ଯେତେବେଳେ ତମେ ସେ ମୃଗ ଯାଏ ଯାଇଥିଲ, ହଁ। ସେ ମୃଗ ମାରବାର୍ ଲାଗି ଯାଇଥିଲ, ହଁ, ହଁ। ସେ ସମୟରେ ଆସିକରି ସେ ପାପିଷ୍ଠ ରାବଣ ମତେ ଅପହରଣ କରିକି ନେଇ ଯାଇଥିଲା। ହଁ। ସେ ସମୟରେ ମୁଇଁ ମୁଇଁ ସେଇ ଶାଢ଼ୀ ଶଙ୍ଖା ସିନ୍ଦୁର ଧରିଥିଲି, ଆର୍ ସେ ଶାଢ଼ୀ ଶଙ୍ଖା ସିନ୍ଦୁରକେ ସେ ଜାଗାରେ ପକେଇ ଦେଇଥିଲି ସେ ଅରଣ୍ୟରେ, ଯେ ମୋର୍ ସ୍ୱାମୀଙ୍କୁ ବାର୍ତ୍ତା ଦେବାର୍ ଲାଗି ଗୋ ବାବୁ। ଆର୍ ସେନେ କେନ୍ତା ହେଇଥିଲା ଜାନିଛ? କେନ୍ ଶାଢ଼ୀ ପିନ୍ଧିଥିଲ ଆର୍ କେନ୍ଟା ଫିଙ୍ଗିଥିଲ ବୋଲିକରି ପଚରଉଥିଲ। କହ, କହ। କହି ଦଉଛେ ଶୁଣୁଥ। ଆର୍ ଅମ୍ଳାନ ଶାଢ଼ୀ ମୁଇଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଲେ ଫିଙ୍ଗିଲି। ଅମ୍ଳାନ ଶାଢ଼ୀ ମୁଇଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଲେ ଫିଙ୍ଗିଲି। ଯେନେ ପଚରଉଥିଲ କାଁ ଯେ, ହଁ, ହଁ। ଯେ ରାବଣ ସୀତା ଦେବୀଙ୍କୁ ଲଙ୍କାକେ ନାଇଁ ନେଇକରି କାଁ ହେଲେ ଯେ ଅଶୋକ ବନରେ ରଖିଥିଲା? ଇଟା ଅନେକ ଆଜ୍ଞା ମାନଙ୍କର ମନରେ ବି ଗୋଟେ ପ୍ରଶ୍ନ ଥିସି ଯେ ସୀତା ଦେବୀଙ୍କୁ କାଁ ହେଲା ଯେ ରାବଣ ତାର ଲଙ୍କାକେ ନାଇଁ ନେଲା, ଅଶୋକ ବନରେ ରଖିଥିଲା? କହି ଦଉଛେଁ ଶୁଣୁଥ। ହଁ, ହଁ। ବାବୁ ଗୋ, ଆର୍ ଅମ୍ଳାନ ଶାଢ଼ୀ ମୁଇଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଲେ ଫିଙ୍ଗିଲି। ଋତୁମତୀ ହୋଇଥିଲି ଜାଣିନ, ଲଙ୍କାକୁ ମତେ ନ ନେଲା ରାବଣ ଯେ, ବାବୁ ଗୋ, ଅଶୋକ ବନେ ରଖିଲା। କାଁ ହେଇଥିଲା ଜାଣିଛ? ହଁ। ଯେନ୍ ସମାଜରେ ରାବଣ ମତେ ଚୁରେଇ କରି ନେଇଥିଲା। ଯେ ଗୁଟେ କଥା। ହଁ, ହଁ। ଯେତେବେଲେ ମତେ ରାବଣ ଅପହରଣ କରି ନେଇଥିଲା, ସେ ସମୟରେ ସୀତା ଦେବୀ ରଜବତୀ ହେଇଥିଲେ, ଓଏ! ଋତୁମତୀ ହେଇଥିଲେ। ହେଥିର୍ ଲାଗି ବୋଲି ଲଙ୍କାକେ ନାଇଁ ନେଲା ରାବଣ, ଅଶୋକ ବନେ ରଖିଥିଲା। ଆଚ୍ଛା, ହଁ। ବାବୁ ଗୋ। ହଁ। ଇଟା କେନ୍ଥିରେ ପ୍ରମାଣ ଅଛେ ଜାନିଛ? କେନେ ଅଛି? ଆର୍ ଦାଣ୍ଡି ରାମାୟଣ, ମୀମାଂସା ରାମାୟଣ, ଆର୍ ଦାଣ୍ଡି ରାମାୟଣ, ମୀମାଂସା ରାମାୟଣ, ଆର୍ ବେନି ପୁରାଣ କହିଲା ନନ୍ଦ ବଳା। ବେନି ପୁରାଣ କହିଲା। ବିପିନ ପଦ ଜଳିଲା ଗୋ ମୋହନ। ଶୁଣୁଥିବ ସତେ ଭଳା। ଯେ ବାବୁ ଗୋ। ହଁ, ହଁ। ତମେ ଯେନ୍ ପଚରେଇଥିଲ କେନ୍ ଶାଢ଼ୀ ପିନ୍ଧିଥିଲ ଆର୍ କେନ୍ ଶାଢ଼ୀ ଫିଙ୍ଗିଥିଲ ବଏଲ। ହଁ, ହଁ। ସେ ବ୍ରହ୍ମବାସ ଶାଢ଼ୀ ପିନ୍ଧିକରି ମୁଇଁ ଯାଇଥିଲି ବନବାସ। ଆର୍ ଯେତେବେଲେ ମୁଇଁ ଋତୁମତୀ ହେଇଥିଲି, ସେ ଅମ୍ଳାନ ଶାଢ଼ୀ ପିନ୍ଧିଥିଲି, ଆର୍ ବ୍ରହ୍ମବାସ ଶାଢ଼ୀକେ ତଲେ ଫିଙ୍ଗିଥିଲି। ଆର୍ ଋତୁମତୀ ହେଇଥିଲି ବୋଲିକରି ମତେ ରାବଣ ଲଙ୍କାକେ ନାଇଁ ନେଲା, ଅଶୋକ ବନରେ ରଖିଥିଲା। ତମେ ପଚରାବାର ପ୍ରଶ୍ନ ହେଲା କି ନାଇଁ ବୋଲିଛେ? ହେବାରଟା ହେଲା ଯେ, ଘରକେ ନିଅ ନ ଏତ୍କି ଲୁକର ବାବୁରେ। ନିଜର ମାଇ ହେଇକରି ଡାଁଡ଼ ଖୋଲି ଆମକୁ ଏନ୍ତା କହୁଛନ୍ ଯେ ଇଟା ଭଲ୍ ଲାଗୁଛେ? ତମକୁ ଭଲ୍ ଲାଗୁଛେ କାଁ କହ ତ? ନାଇଁ, ନାଇଁ, ତମକେ ଭଲ୍ ଲାଗୁଛେ ବୋଲ। ଶୁନ ତ। ହଁ। ବାବୁ ଗୋ। ହଁ। ତମେ ଦିନ ବେଲା ଆଇଥିଲେ ଆମେ ତାର ବିଚାର କରିଥିତୁ। ହେନ୍ତା କାଁ? ଏ ବାବୁ, ଦିନ ବେଲିଆ କାଣା ହେସି ଜାନିଛୁ? ବଲ୍ ନି ବୋ। ଚେଞ୍ଜ କରିଦେଇଛନ୍, ଦେଖୁଛୁ କି ନି? ହଁ। ଇ ତୁମର ଲାଲ ଶାଢ଼ୀ ଥି ମୋର ଅଛେ ଗୋ ମନ, ଜଲଦି ହଁ ବଲ ନ। ବାବୁରେ। ଏ ତୁମର ଲାଲ ଶାଢ଼ୀ ଥି ମୋର ରହିଛେ ମନ, ବଲ ନ। ପିଲା ଘରକୁ ମିଠା ଖାଇଲା ଲେଖାନ୍ ଲାଗୁଥିବା ନାଇଁ କେଁ? ଏ ତୁମର ଟିକିଲିରେ ମୋର ଅଛେ ଗୋ ମନ, ବଲ। ଆମେ ଜାନିଛୁ ତୁମେ ପରଦୁଷ୍ଟିଆଟା ବୋଲିକରି। ଏ ତୁମର ଦହି ମହି ଥି ମୋର ଅଛେ ଗୋ ମନ, ଘରକେ ନିଅ ନ। ଏ ତୁମର ଗଜରାରେ ମୋର ତ ରହିଛେ ମନ, ବଲ ନ। ଏ ଆଖି ଫୁଟି ଯାଉ ତମର, ବୁଝିଲ କି ନାଇଁ? ଏ ତୁମର ଚେପେନାରେ ମୋର ରହିଛେ ମନ। ଯେ ଗୋଟେ କଥା, ତମେ ଘରକେ ଆନି ନିଅ ନ। ନାଇଁ ନଉ ତମକୁ ଆମେ। ଏ ବାବୁ, ନାଇଁ ବୋଲୁଛନ୍ ପିଲା। ନାଇଁ ବୋଲୁଛନ୍? ହଁ। ଆନ୍ ତ ଶାବଳ ଟାଡ଼ି ଦେମି। କବାଟ କେ? ହଁ। ନାଇଁ, ନାଇଁ, ଦାମକିଆଟା ଲଗେଇଛନ୍ ମୋର୍ ମାମୁ। ଦାମକିଆ କବାଟ ଲଗେଇଛନ୍। ହଁ, ଠିକ୍ କହୁଛୁ। ହଁ, କାଁ କରି ଭାଙ୍ଗି ଦେମା? ଆମର ନିଜର ମାମୁ ଘରଟା। ହଁ। ନିକା, ଏ ତୁମର ଲାଲ ଶାଢ଼ୀ ଥି ମୋର ଅଛେ ଗୋ ମନ, ବଲ ନ। ତୁମର ଦହି ମହି ଥି ମୋର ଅଛେ ଗୋ ମନ। ନା। ତୁମର ଲାଲ ଶାଢ଼ୀ ଥି ମୋର ଅଛେ ମନ କହନା। ହଏ ଗୋ ରାଧା ଗୁରି, କେତେ ହେସ ଡେରି, ହଏ ଗୋ ରାଧା ଗୁରି, କେତେ ହେସ ଡେରି, ତୁମର ଲାଗି ଆମେ ଗୋ ମରୁ ଅଛୁ ଝୁରି, ତୁମର ଲାଗି ଆମେ ଗୋ ମରୁ ଅଛୁ ଝୁରି। ବାବୁରେ, ଏ ତୁମର ଠାନେ ସତେ ଆମର ରହିଛେ ମନ କରନା। ଏ ତୁମର ଲାଲ ଶାଢ଼ୀ ଥି ମୋର ଅଛେ ଗୋ ମନ କହନା। ବାବୁରେ, ଖୁଲ ନ ବଲ। ଖୁଲ ହେ ମା। ବାବୁ ଗୋ। ହଁ। ଆରେ ହେଇଛେ ଅନ୍ଧାର ମେଲେ ଜିକାର। ହଏ, ହଏ। ତୁମର କଥା ଶୁନି ଲାଗୁଛେ ଡର। ଇଟା ତୁମର ମୋର ଭିତିରି କଥା। ହେ ତମେ ଦିନ ବେଲେ ଆସିଥିଲେ ଗୋ ବାବୁ ମନେ ତିତା। ହେ ତମେ ଦିନ ବେଲେ ଆସିଥିଲେ ଗୋ ବାବୁ ମନେ ତିତା। ଆମର ଭାଗରଥୀ ମାଝୀ ଆଜ୍ଞା ସମସ୍ତ କଳାକାରମାନଙ୍କୁ ଭାରତୀୟ ମୁଦ୍ରା, ରାଧା ବାଡ଼ି ଏବଂ ଢୁଲିଆ କୃଷ୍ଣ ସମସ୍ତଙ୍କୁ କିଛି ମୁଦ୍ରା ପ୍ରଦାନ କରିଛନ୍। ସେ ଭାଇ କଳାର ସମ୍ମାନ ରକ୍ଷା କରିଛନ୍। ରକ୍ଷା କରିଛନ୍। ତାଙ୍କର ମଙ୍ଗଳମୟ ହଉ ବୋଲ, ଆନନ୍ଦ କବା। ହରି ବୋଲ। କାଁ ହେଲା ଯେ? କାଁ ଲାଷ୍ଟ କର୍ମା? ହେନ୍ତା କେଁ? ବାବୁ ରେ, ଆମର ସେ ଦାଦା ଜଣେ ଆସିକରି କିଛି କଳା ସମ୍ମାନ ରକ୍ଷା କରିଛନ୍। ହଁ, ହଁ। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ, ଆନନ୍ଦ କବାର। ହରି ବୋଲ। ଏହି ଭଳି ଭାବରେ ତାଙ୍କର ସେ ରାଧା କୃଷ୍ଣ ପାଦେ ମନ ରହିଥାଉ ବୋଲ, ଆନନ୍ଦ କବାର। ହରି ବୋଲ। ସେ ରାଧା ଠାନେ ଏବଂ କୃଷ୍ଣ ଠାନେ ତାଙ୍କର ମନ ରସି ଯାଉ, ଫସି ଯାଉ, ସବୁବେଲେ ହସୁଥାଉନ ବୋଲ, ଆନନ୍ଦ କବାର। ହରି ବୋଲ। ହଁ, ହଁ। ବାବୁ ଗୋ, ଆରେ ହେଇଛେ ଅନ୍ଧାର ମାରେ ଝିକାର। ଆରେ ତୁମର କଥା ଶୁନି ଲାଗୁଛେ ଡର। ଆରେ ହେଇଛେ ଅନ୍ଧାର ମେଲେ ଝିକାର। ତୁମର କଥା ଶୁନି ଲାଗୁଛେ ଡର। ହେଇଛେ ଅନ୍ଧାର ମେଲେ ଝିକାର। ତୁମର କଥା ଶୁନି ଲାଗୁଛେ ଡର। ଇଟା ତୁମର ମୋର ଭିତିରି କଥା, ଇଟା ତୁମର ମୋର ଭିତିରି କଥା। ବାବୁ ଗୋ। ହଁ। କାଁ ହେଇଛେ ଜାନିଛ? କହ, କହ। ଏ ତମେ ଦିନ ବେଲେ ଆସିଥିଲେ ଗୋ ବାବୁ, ମନେ ହେଇଥିତା। ଏ ତୁମେ ଦିନ